ລາຄາອອກມາແລ້ວນະຄັບ. ໄດ້ຢູ່ໄໝ? ໄດ້ເລີຍ ໄດ້ 107,049 ບາດນະຄັບ ສຳລັບນາກທີ່ມາຈາກ ສປປ ລາວ ນະຄັບ. ກາຍເປັນກະແສຮືຮາເມື່ອສາວລາວນຳເອົາທອງໜ້າວ ເຊິ່ງເປັນສາຍແອວຂອງມູນມັງຂອງແມ່ ຂ້າມໄປຂາຍຢູ່ຝັ່ງປະເທດໄທ ແລະ ໄດ້ລາຄາດີເກີນຄາດກວ່າຢູ່ລາວຫຼາຍເກືອບສີ່ຫ້າເທົ່າ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ ມາພົບມາພໍ້ກັບຂ້ອຍໃນຊ່ອງຂອງຄວາມເຊື່ອ. ມື້ນີ້ຢາກຈະຝາກຝັງເລື່ອງລາວດີໆ ຈາກ FC ຂອງເຈບ່າວລາວທັງສອງຝັ່ງຂອງ ບໍ່ວ່າຈະຢູ່ທັງຝັ່ງລາວ ແລະ ກໍຝັ່ງໄທ ບໍ່ວ່າຈະຢູ່ຝັ່ງນັ້ນ ແລະ ກໍຝັ່ງນີ້ ມາພົບມາພໍ້ກັບຂ້ອຍມື້ນີ້ ມີເລື່ອງລາວຂໍ້ມູນຂ່າວສານລະຫວ່າງລາວໄທ ມາຝາກມາຕ້ອນເຊັ່ນດຽວກັນ. ຫວ່າງບໍ່ດົນມານີ້ເນາະ ເຮົາກໍຈະໄດ້ເຫັນຄລິບເຫັນຂ່າວທີ່ປະຊາຊົນລາວນິຍົມຊົມຊອບ ຫອບເອົາທອງຄຳຕົນເອງຂ້າມໄປຂາຍຢູ່ທີ່ປະເທດໄທ ເພາະວ່າມັນໄດ້ລາຄາດີກວ່າຢູ່ລາວປະມານສອງເຖິງສາມເທົ່າ ແລະ ມັນເປັນຍ້ອນຫຍັງຢູ່ລາວຈຶ່ງໄດ້ລາຄາຕ່ຳ ແລ້ວຢູ່ໄທມັນຈຶ່ງໄດ້ລາຄາດີ? ອັນນີ້ຄືຄຳຖາມຂອງປະຊາຊົນລາວເຮົາມັກຖາມກັນມາຕະຫຼອດ ຫຼືວ່າແມ່ຄ້າຊາວຂາຍຄຳຂອງລາວກົດລາຄາກິນຫົວລູກຄ້າ ບັງຄັບໄດ້ບັງຄັບເອົາ ໂດຍທີ່ພວກເຮົາບໍ່ມີສິດທ້ວງຕິງອີ່ຫຍັງຫຼືບໍ່? ດັ່ງທີ່ເຫດການນີ້ ທ່ານຜູ້ຊົມ ເປັນຜູ້ຍິງຄົນໜຶ່ງທີ່ລາວຫອບເອົາທອງນາກ ຫຼືວ່າຄຳນາກເນາະ ຄຳນາກ ເຊິ່ງເປັນສາຍແອວຂອງມູນມັງມໍລະດົກຂອງແມ່ ຫອບຂ້າມນ້ຳຂອງໄປຫາຮ້ານນີ້. ຮ້ານນີ້ສະຫຼຸບງ່າຍໆ ຄືບໍ່ແມ່ນຮ້ານຄຳ ບໍ່ແມ່ນຮ້ານຂາຍຄຳ ແຕ່ເປັນຮ້ານຮັບຊື້ຄຳ ຮັບປະເມີນກວດສອບ ວ່າສິ່ງທີ່ຢູ່ໃນມືເຮົານີ້ເປັນທອງຄຳແທ້ບໍ່ ຫຼືເປັນເຫຼັກ ເປັນເງິນ ເປັນທອງແດງ ຄືລາວສາມາດຮັບກວດສອບໃຫ້ ສະແກນໃຫ້ ໂດຍທີ່ບໍ່ໄດ້ເສຍເງິນເສຍຄຳຈັກກີບຈັກບາດ. ຄັນສະແກນ ຄັນກວດແລ້ວຜ່ານວ່າເປັນຄຳ ຖ້າຕ້ອງການຂາຍ ລາວກໍຈະຮັບຊື້ເອົາໄວ້ໃນລາຄາຄ່ອນຂ້າງວ່າສູງກວ່າບ້ານເຮົາເປັນຫຼາຍເທົ່າ ທ່ານຜູ້ຊົມ. ແລ້ວຜູ້ຍິງຄົນນີ້ລາວກໍບອກວ່າເຄີຍໄປຖາມຮ້ານຄຳຢູ່ທາງປະເທດລາວແລ້ວ ເຂົາໃຫ້ລາວ ຕ້ອງຂໍອະນຸຍາດ ຕ້ອງຕີເປັນເງິນບາດ ເຂົາໃຫ້ລາວປະມານ 20,000 ສູງສຸດຄືບໍ່ເກີນ 30,000 ຄືເຂົາຕີແບບນີ້ນະ ໂດຍທີ່ເບິ່ງດ້ວຍຕາເປົ່າ ບໍ່ໃຊ້ເຄື່ອງສະກົງສະແກນອີ່ຫຍັງແຫຼະ ບ້ານເຮົາອາດຈະບໍ່ມີ. ຕີໃຫ້ພຽງສ່ຳນີ້ ແລ້ວຜົນສຸດທ້າຍ ລາວເອົາໄປຫາຮ້ານ ຮ້ານດັ່ງກ່າວນີ້ຢູ່ທີ່ປະເທດໄທ ພວກເຈົ້າຮູ້ບໍ່? ມູນຄ່າມັນອອກມາຫຼາຍກວ່າຢູ່ຝັ່ງລາວເຮົາປະມານຫ້າເທົ່າ ສີ່ຫ້າເທົ່າ. ຢາກໃຫ້ພວກເຈົ້າໄປເບິ່ງຄລິບນີ້ສາກ່ອນ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນແນວໃດ ໃຫ້ໄປເບິ່ງຄລິບນີ້ແລ້ວຈຶ່ງມາພໍ້ກັນເດີ. ເປີດຮ້ານມາຍັງໄມ່ເຄີຍເຫັນລາຍແບບນີ້ ຮູ້ໃຊ່ໄໝຄັບວ່າມັນເປັນນາກ? ຮູ້ໄໝ? ຮູ້ ຮູ້. ເຄີຍເອົາໄປຖາມທີ່ໄໜໄໝ? ເຄີຍໄປຖາມທີ່ຮ້ານທີ່ລາວ. ຮ້ານທີ່ລາວ. ເຮົາເປັນຊາວລາວເຫລອ? ສປປ. ເປັນຄົນລາວ. ອໍ ໜູເປັນຄົນລາວ ແລ້ວແຟນເຮົາລະ? ຄົນໄທ. ຄົນໄທນະຄັບ ໄມ່ໄດ້ມາທຳງານ. ໄມ່ໄດ້ມາທຳງານ. ຄືມາທ່ຽວຫາແຟນເສີຍໆ. ໃຊ່. ອໍ 6 ບາດ 36 ສະຕາງເອງນະຄັບ ເອວເລັກມາກ ຕັ້ງແຕ່ເຄີຍເຈີນະຄັບ. ທີ່ລາວໃຫ້ເທົ່າໄຫຼ່ນະ? ໜ້າຈະປະມານ 20,000 ກວ່າບາດ. 20,000 ກວ່າບາດ ໄມ່ເກີນ 30,000 ນະຄັບ. ຄຸນແມ່ທີ່ໃຫ້ມາບອກວ່າຂາຍເລີຍເຫລອຄັບ? ແລ້ວເຮົາ ຜົມບອກຕົງໆນະ ເກີນແນ່ນອນນະຄັບ ເກີນທີ່ເຂົາໃຫ້ແນ່ນອນ ກໍຄືເກີນສອງສາມໝື່ນແນ່ນອນນະຄັບ. ເຮົາໄປລຸ້ນກັນໄໝວ່າມັນຈະເກີນໄປເທົ່າໄຫຼ່? ຮູ້ສຶກວ່າ ຮຽບຮ້ອຍຄັບ ຫຼອມເສັດຮຽບຮ້ອຍ ລອງຈັບດູຄັບ ທັງສອງຢ່າງນະຄັບ. ຖ່າຍຮູບໃຫ້ຄຸນແມ່ດູດ້ວຍນະ. ໜັກມາກ. ໜັກໄໝ? ໜັກ. ໜັກ. ພໍລວມຕົວກັນກໍຈະຮູ້ສຶກໜັກນະຄັບ. ຖ່າຍຮູບໃຫ້ແມ່ດູ. 35 ນະຄັບ ຢູ່ທີ່ 35% ນະຄັບ. ລົງມາແຄ່ເປີເຊັນດຽວນະຄັບ ລົງມາແຄ່ເປີເຊັນດຽວ ກໍເນື່ອງດ້ວຍຈຸດເຊື່ອມຕ່າງໆນະຄັບ. ເປັນໄງບ້າງ? ໂອເຄນະ ລົງມານິດດຽວເທົ່ານັ້ນນະຄັບ. ດຽວພີ່ເອັກຊະເຣໄປເລື້ອຍໆນະຄັບ ແລ້ວກໍໄປຄິດເງິນກັນວ່າຈະໄດ້ເກີນນະຄັບ ຂາຍທີ່ນູ່ນກັບທີ່ນີ້ເປັນຍັງໄງເນາະ. ກໍມາດູນ້ຳໜັກນະຄັບ ນ້ຳໜັກກ່ອນຫຼອມນະຄັບ ຢູ່ທີ່ 96 ນະຄັບ ຫຼັງຫຼອມອາດຈະຫາຍໄປນິດດຽວນະຄັບ ໄມ່ໄດ້ຫາຍໄປມາກນະຄັບ. ດຽວພີ່ຈະຊົ່ງໄປເລື້ອຍໆ ນະຄັບ ແລ້ວໄລ່ຄິດເງິນໃຫ້ນະຄັບ. ຈາກທີ່ເຄີຍໄປຖາມຂາຍແລ້ວນະຄັບ ອັນເນີ້ຍພີ່ຄິດໃຫ້ແຄ່ກ້ອນດຽວ ກ້ອນນີ້ ດຽວກ້ອນອື່ນດຽວຄິດໃຫ້ທີຫຼັງນະຄັບ. ແຄ່ພີ່ກໍຢາກຮູ້ເໝືອນກັນວ່າເນີ້ຍຈະໄດ້ເທົ່າໄຫຼ່ນະຄັບ. ຄິດແຄ່ກ້ອນນີ້ກ້ອນດຽວກ່ອນນະຄັບ. ລາຄາອອກມາແລ້ວນະຄັບ. ໄດ້ຢູ່ໄໝ? ໄດ້ ໄດ້ເລີຍ ໄດ້ 107,049 ບາດນະຄັບ ສຳລັບນາກທີ່ມາຈາກ ສປປ ລາວນະຄັບ. ຄິດວ່າຈະເຖິງລາຄານີ້ໄໝ? ໄມ່ ເພາະແມ່ບອກວ່າໜ້າຈະໄມ່ເຖິງແສນຫຼອກ ໜ້າຈະໄມ່ເຖິງແສນ. ອໍ ແຕ່ວ່າຂໍໃຫ້ໄດ້ທອງບາດໜຶ່ງກັບ ກໍຄືງ່າຍໆ ຂໍ ອັນນີ້ໄດ້ 2 ບາດເລີຍນະ ໄດ້ທອງ 2 ບາດເລີຍນະ. ໂອເຄຄັບ ດຽວພີ່ຄິດອັນນີ້ເພີ່ມເຕີມໃຫ້. ດຽວກ່ອນທີ່ຈະຄິດ ຖາມໜ່ອຍ ມາເຈີພີ່ແລ້ວກໍທີມງານທີ່ຮ້ານເປັນໄງບ້າງ? ສົມກັບທີ່ມາໄໝ? ດຽວນີ້ຖາມນີ້ກ່ອນນະ ນ້ອງ. ໂອເຄນະ ເພາະວ່າທຸກຢ່າງທຳຊັດເຈນ ແລ້ວກໍເຂົ້າໃຈງ່າຍ ເຂົ້າໃຈງ່າຍ ຊັດເຈນຄັບ. ທີ່ປະເທດລາວເນີ້ຍ ເຂົາຊື້ນາກຊື້ທອງກັນເນີ້ຍ ສ່ວນໃຫຍ່ແລ້ວເຂົາໄປຂາຍກັນທີ່ໄຫນຄັບ? ຮ້ານທອງເໝືອນເດີມ. ຮ້ານທອງເໝືອນເດີມ. ກໍຄືຈະໄມ່ມີລັກສະນະແບບນີ້ມາກ ໄມ່ຄ່ອຍມີ ໄມ່ຄ່ອຍມີນະຄັບ ເນື່ອງດ້ວຍມັນກ່ຽວກັບຄວາມຮູ້ ອົງຄວາມຮູ້ດ້ວຍນະຄັບ. ແລ້ວນ້ອງຊາຍລະຄັບ? ຮູ້ສຶກແບບວ່າເປັນກັນເອງຄັບ ແລ້ວກໍບໍລິການດີ ຮູ້ສຶກເຂົ້າມາແລ້ວແບບມັນໄມ່ໄດ້ມີຄວາມແບບວ່າຕື່ນເຕັ້ນຫຼືອະໄລເงี้ຍ ກໍຄືແບບຄຸຍງ່າຍດີ ພີ່ນະໂມ ຄັບ ຄັບ ໂອ້ ກໍທຸກຢ່າງກໍເຫັນຊັດເຈນໂປ່ງໃສໝົດ. ຄັບຜົມ ຂອບຄຸນນ້ອງທັງສອງທ່ານນະຄັບ ມາກໆ ເລີຍ. ວັນນີ້ພີ່ກໍຂອບຄຸນນະຄັບ ທີ່ໃຫ້ໄດ້ຮູ້ນະຄັບ ວ່ານາກປະເທດລາວເນີ້ຍເປັນຍັງໄງ. ສົງໄສໄໝ ທຳໄມພີ່ຕັດ? ສົງໄສໄໝ ທຳໄມຕັດ? ດ້ານນອກຈະມີທອງແດງເຍອະມາກນະຄັບ ດ້ານນອກຈະມີທອງແດງເຍອະມາກ. ແມ້ເຮົາຈະເຈຍ ຫຼືວ່າເປີດຜິວ ຖ້າເອັກຊະເຣແລ້ວເປີເຊັນມັນກໍຈະຕ່ຳນະຄັບ ເຮົາອາດຈະເສຍປຽບພໍ່ຄ້າໄດ້ນະຄັບ. ເຮົາຕັດເອັກຊະເຣແກນກາງເພື່ອຄວາມສະອາດນະຄັບ ຕົງນີ້ເອັກຊະເຣໃຫ້ເລີຍນະຄັບ ແບບນີ້ນະຄັບ ຈະສະອາດມາກໆ ເຫັນໄໝຄັບ ນະ ຈະເປັນເນື້ອນາກຈິງໆ ນະຄັບ ເນາະ. ທຸກຄົນເຫັນແລ້ວຫຼືຍັງ? ເຫັນກັບຕາຫຼືຍັງ? ເຄສນີ້ ກໍລະນີນີ້ ບໍ່ໄດ້ແມ່ນກໍລະນີທຳອິດທີ່ຫອບທອງຄຳ ວັດຖຸມີຄ່າໄປຂາຍຢູ່ທາງປະເທດໄທ ໄປຂາຍທາງປະເທດໄທ. ຄົນນີ້ຖ້າຈຳບໍ່ຜິດ ຄົນນີ້ເປັນຄົນທີສີ່ ຄົນທີຫ້າແລ້ວ. ຄົນແລກກໍຄືຄຳປະມານ 20 ປີທີ່ລາວຊື້ ລາວເປັນຄົນລາວໃຕ້ ເອົາມາຂາຍຢູ່ທາງປະເທດລາວ ເຂົາໃຫ້ແຕ່ໜ້ອຍດຽວ ເອົາໄປພຸ້ນ ຍອດມູນຄ່າເພີ່ມຂຶ້ນເປັນສອງສາມເທົ່າ ຄືຖະຫຼົ່ມທະລາຍ. ຫຼັງຈາກຜູ້ນັ້ນໄປຂາຍໄດ້ແລ້ວ ຄົນລາວເຮົາກະບາດນີ້ເອົາໄປຂາຍຢູ່ແຕ່ຝັ່ງໄທແຫຼະ ເສຍເວລາຂ້າມລົດໄປ ຄ່າຈ້າງລົດໄປ ແຕ່ມັນກະຄຸ້ມຄ່າກວ່າເສຍຢູ່ບ້ານເຮົາ. ອັນນີ້ເປັນຂໍ້ທີ່ປະຊາຊົນຄົນລາວສົງໄສ ແລະກະຢາກຕັ້ງຄຳຖາມວ່າເປັນຫຍັງຄຳລາວຊື້ຂາຍຢູ່ລາວ ເປັນຫຍັງມັນຈຶ່ງລາຄາຖືກ? ທັງໆທີ່ບາງຄັ້ງເຮົາໄປຊື້ຄຳຢູ່ຮ້ານເຂົາ ເວລາຊື້ 30 ລ້ານ ຍົກຕົວຢ່າງ ບາດເວລາເຮົາເອົາໄປຂາຍ ມັນຄືບໍ່ໄດ້ 30 ລ້ານ? ເປັນຫຍັງຮ້ານຄຳຈຶ່ງຫຼຸດລາຄາເຮົາລົງ ທັງໆທີ່ຊ່ວງໄລຍະນັ້ນລາຄາຄຳກໍປະມານ 30 ລ້ານ? ແລ້ວເປັນຫຍັງຕ້ອງຫັກລົງຫົກເຈັດແສນ ຫາລ້ານໜຶ່ງ ບໍ່ໄດ້ເຕັມລາຄາ ທັງໆທີ່ທອງຄຳຕາມທ້ອງຕະຫຼາດມັນຢູ່ໃນລາຄານັ້ນ? ບໍ່ຮູ້ວ່າຕ່າງປະເທດເຂົາເປັນຄືເຮົາບໍ່? ແລ້ວເປັນຫຍັງເວລາຄຳເຮົາເອົາອອກໄປຂາຍຢູ່ຕ່າງປະເທດ ເປັນຫຍັງມູນຄ່າມັນຈຶ່ງຫຼາຍກວ່າ? ນ້ຳໜັກສ່ຳກັນ ແຕ່ມູນຄ່າຫຼາຍກວ່າ ນັ້ນມັນໝາຍຄວາມວ່າຈັ່ງໃດ? ຜູ້ຊື້ຂາຍທອງຄຳຢູ່ບ້ານເຮົາ ພະຍາຍາມໂກງກິນລູກຄ້າຫຼາຍເກີນໄປ ກິນລູກຄ້າຫຼາຍເກີນໄປ. ເຂົາເອີ້ນວ່າເອົາປຽບລູກຄ້າເນາະ ທ່ານຜູ້ຊົມເນາະ. ອັນນີ້ພຽງແຕ່ເຫດການໜຶ່ງ ແລະ ມັນຍັງຈະມີອີກຫຼາຍເຄສທີ່ກຳລັງຈະໄປ ທ່ານຜູ້ຊົມເນາະ. ອັນນີ້ກໍຕ້ອງສະແດງຄວາມດີໃຈນຳປະຊາຊົນລາວຂອງພວກເຮົາ. ດຽວນີ້ກໍຫູຕາແຈ້ງສະຫວ່າງແລ້ວ, ໝ່ອງໃດໄດ້ຫຼາຍ ເຮົາກໍຕ້ອງໄປຂາຍຢູ່ໝ່ອງນັ້ນ. ເຮົາກໍບໍ່ໄດ້ປຶກເດ້ ຄົນລາວເຮົາກໍໄດ້ເນາະ. ໄປຖາມຢູ່ລາວແລ້ວລາຄາສ່ຳນີ້ ຄັນເຈົ້າບໍ່ພໍໃຈ ເຈົ້າກໍລອງຂ້າມໄປ. ແຕ່ຂ້ອຍມາສັງເກດເບິ່ງ ສີ່ຫ້າເຄສທີ່ຜ່ານມາທີ່ເປັນຄົນລາວເອົາໄປຂາຍ ແມ່ນໄດ້ລາຄາດີກວ່າຂາຍຢູ່ລາວສາມເທົ່າຂຶ້ນໄປ. ເອົາ ຄລິບນີ້ເອົາມາຝາກເອົາມາຕ້ອນກັນພຽງສ່ຳນີ້. ຝາກທຸກຄົນກົດໄລ ກົດແຊ ກົດຕິດຕາມໃຫ້ແດ່ ເພື່ອຈະບໍ່ພາດໃນຄລິບຕໍ່ໄປ. ທີ່ສຳຄັນຢ່າກົດຂ້າມໂຄສະນາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ.